မီးမႃးလႅင်းပဵၼ်ပီႈၼၢင်း ပီႈၼၢင်းဝႃႈ ပီႈၼၢင်းလႅင်းဢဝ်ၶဝ် ၸၢင်ႈႁေႃၸၢင်ႈၶိုၼ်း ပဵၼ်ပဵၼ်ၵမ်းတေႃႇၼၢင်းၶိုၼ်း ၸၢင်ႈပၼ်ပေႃႈမႄႈ ၸိူဝ်းၵေႃႈ လႆႈမႃးႁူမ်ႈႁွမ်းၵၼ် ယၢင်ႇ 100 ဝၢတ်ႇ ၵေႃႈ ၶိုၼ်းတေလႆႈဢဝ်ၵႂႃႇ ၸၢင်ႈမီးမႃးယၢင်ႇၼၼ် ပီႈၸၢႆးသင်ႇၶႃႇ ပီႈၼၢင်းၵူၺ်ႇ ပီႈၼၢင်းၵူၺ်ႇႁဝ်းၶဝ် လဵင်ႉၵၼ် ၵႂႃႇမိူင်းမႃး လႆႈၵႂႃႇမႃး ၵႂႃႇမႃး ၵႂႃႇယၢင်ႇ 100 ဝၢတ်ႇ ၵေႃႈ ၶိုၼ်းတေလႆႈဢဝ်ၵႂႃႇ ၸၢင်ႈမီးမႃးယၢင်ႇ ပဵၼ်ပီႈၼၢင်းသီႇ ပီႈၸၢႆးႁိူၼ်းႁဝ်းၶဝ် ၸၢင်ႈႁေႃၸၢင်ႈၶိုၼ်း လႆႈၵႂႃႇ ပႃးၸွမ်း ၵေႃႈလႆႈမႃး ၵႂႃႇႁွမ်းပေႃးယၢင်ႇ ပႃးၸွမ်း မႃးၵႂႃႇႁွမ်းပေႃးယၢင်ႇ မီးမႃးယၢင်ႇ ပဵၼ်ပီႈၼၢင်းယႃႉ ပဵၼ်ပႃႈၼၢင်းယႃႉ ႁဝ်းၶဝ် ၸၢင်ႈႁေႃၸၢင်ႈၶိုၼ်း မိူင်းယၢင်း ၵေႃႈလႆႈမႃးၵႂႃႇႁွမ်းပေႃးယၢင်ႇ 50 ဝၢတ်ႇ ၸင်ႇၵဝ်ႇ တီႈၶႃႈ လိူဝ်သေၼႆႉ မဝ်ႇၵႃႈ ၸၢင်ႈမီးမႃးတႄႉ မၼ်းပဵၼ်တီႈၸၢင်ႈၵွၼ်ႇ ပီႈၼၢင်းၵူၺ်းႁဝ်းၶဝ် ၸၢင်ႈႁေႃၸၢင်ႈၶိုၼ်း ၸၢင်ႈၵၼ် ပီႈၼွင်ႉၸၢင်ႈ ႁူႉႁၢႆတၢႆၵႂႃႇ ယႃႉ ယႃႉ ထူပ်းၽူႈ ယႃႉ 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 ထူပ်းၽူႈ ၸဝ်ႈ လိူဝ်သေၼႆႉ မဝ်ႇၵႃႈ ၸၢင်ႈမီးမႃးတႄႉ ၵေႃႈႁႂ်ႈယၢဝ်းယၢဝ်း မၼ်းၶႂ်ႈၼႃႇၶႃႈ ၼႆႉ ၶႂ်ႈဝီႇတီႇဢူဝ်ႇဢႃႈ ၼႃႇ။ လွၵ်ႇၵၼ်မူတ်းယဝ်ႉဝႃႈ။ ဢၼ်ပဵၼ်ပီႈၼၢင်းလွတ်ႈႁဝ်းၶဝ် တင်းႁူဝ်တင်းၶိုၼ်းၼႆႉ ပဵၼ်ၵမ်းလဵဝ်တင်းယၢမ်း ၶဝ်တင်းၶိုၼ်းၼႆႉ လႆႈမႃး လၢၼ် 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 ၵေႃႈႁႂ်ႈၵွၼ်ႇ ၵေႃႈႁႂ်ႈၵွၼ်ႇ မႃးယၢမ်း ပီႈၼၢင်းၶဝ် ၵေႃႈပီႈၼၢင်းၶဝ် တင်းႁူဝ်တင်းၶိုၼ်းၼႆႉ ပဵၼ်ၵမ်းလဵဝ်တင်းၶိုၼ်း ၼႆႉၵေႃႈ လႆႈမႃးၵႂႃႇႁွင်ႉပွင်ယၢမ်း 100 ဝၢတ်ႇ ၼႆႉၵေႃႈ တေလႆႈမႃးၵႂႃႇ ၵႂႃႇမီးမႃးယၢမ်း ဢၼ်ပဵၼ်ပီႈၼၢင်း ၵႂႃႇႁဝ်းၶဝ် ပီႈၼၢင်းၶဝ် ၵႂႃႇႁဝ်းၶဝ် တင်းႁူဝ်တင်းၶိုၼ်းၼႆႉၵေႃႈ ပဵၼ် မိူင်း ယူႇမိူင်းၶႂႃၼႆႉၵေႃႈ ၶဝ်တင်းၶိုၼ်းၼႆႉၵေႃႈ ၸွႆႈမႃးၼႆႉၵေႃႈ တေလႆႈမႃးၵႂႃႇ ၵႂႃႇမီးမႃးယၢမ်း ဢၼ်ပဵၼ်ပီႈၼၢင်းၶဝ် ၶဝ်တင်းႁူဝ်တင်းၶိုၼ်း ပဵၼ်ၵမ်းလဵဝ် မိူင်းၶႂႃၼႆႉၵေႃႈ လႆႈမႃးၵႂႃႇႁွင်ႉပွင်ယၢမ်း 100 ဝၢတ်ႇ ၼႆႉၵေႃႈ လိူဝ်သေၼႆႉ မဝ်ႇၵႃႈ ၵႂႃႇမီးမႃးယၢမ်း ပဵၼ်ပီႈၼၢင်း ဝႆႉဢဝ်ႁဝ်းၶဝ် ပဵၼ်ၼမ်ႉၸၢင်ႈ ၶဝ်ႁေႃတင်းၶိုၼ်းၼႆႉၵေႃႈ လႆႈမႃး ၵႂႃႇယၢမ်း 100 ဝၢတ်ႇ ၼႆႉၵေႃႈ လိူဝ်သေၼႆႉ မဝ်ႇၵႃႈ ၵႂႃႇမီးမႃးယၢမ်း ၵေႃႈပဵၼ်ၵၢၼ်ၼၢင်းၵူၼ်း ၼၢင်းၵူၼ်းၶူဝ် ၼၢင်းၶေႃ ၼၢင်းၶိုၼ်း ၼၢင်းပၼ်ၵူၼ်း ပဵၼ်ၶိင်း ပဵၼ်ၶိင်းဝႃႈ ဢၼ်ၼၼ်ႉလႄႈ ၸိုဝ်ႈၸၢင်ႈၵူၼ်း ၵူၼ်းဝႃႈ ၶိုဝ်းဝႃႈ ၵူၼ်းပီႈၺႃႇၼႃႇ ၵႃႈတီႈ ၵႃႈၼၼ်ႉ လႄႈ ၵေႃႈလႆႈမႃး ႁူမ်ႈၸူဝ်ႈၸူဝ်ႈၼႃႈ ဝၼ်းၼႆႉ ၵူၼ်းၸၢင်ႈ ၸၢင်ႈၵၼ်မႃးၵေႃႈလႆႈ။ ၸိူဝ်းၼႆႉ မႃးပႃးၵၼ် မီးမႃး ၸၢင်ႈပဵၼ်ပေႃႈလဵင်ႉ ဢဝ်ၶဝ်တင်းၵေႃႉတင်းၼိုင်ႈ ဢဝ်ၶဝ်တင်းၵေႃႉတင်းၼိုင်ႈ ဝႃႈပဵၼ်ၼၢင်း ၼႆႉၵေႃႈ လႆႈမႃး ၵူႈၵႃႈ ၸၢင်ႈ 100 ဝၢတ်ႇ ၸၢင်ႈ ၸိူဝ်းၼႆႉ မႃးၵႃႈ ၸၢင်ႈမီးမႃး ၸၢင်ႈ ၼႆႉၵေႃႈ ပဵၼ်တီႈ လွႆ ၸၢင်ႈမီးမႃး ၸၢင်ႈ ဝၢၼ်ႈၶဝ် ၵၢင်ၶဝ် ၵၢင် ၼႆႉၵေႃႈ လႆႈမႃး ၵႂႃႇ ၵႂႃႇ 200 ဝၢတ်ႇ ပဵၼ်ၵၢၼ်ၵႂႃႇ ပဵၼ်တီႈဢွၵ်ႇ ၼႆႉၵေႃႈ လႆႈမႃး ၸၢင်ႈ ၸၢင်ႈ လူႇတၢၼ်းပၼ်ထႅင်ႈ 200 ဝၢတ်ႇ ၵေႃႈမီးၶႃႈ။ လိူဝ်သေၼႆႉ မဝ်ႇၵႃႈ မီးမႃးထႅင်ႈ ပဵၼ်ပီႈၸၢႆးဢူး ပီႈၸၢႆးဢူး ပီႈၼၢင်းၶႃႈ ၶဝ်ၵေႃႈ သႃႇထု သႃႇထု ယၢမ်းလဵဝ် တၢင်းၵၢင်မီးမႃး ယၢမ်းၸဝ်ႈ ၼင်ႇၼႆ ၸဝ်ႈ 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 မႃး တီႈၵၢင်ၵၢင် မႄႈၼၢႆးသွင် ၸဝ်ႈ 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 မႃး တီႈၵၢင်ၵၢင် မႄႈၼၢႆးသွင် ၸဝ်ႈ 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 မႃး တီႈၵၢင်ၵၢင် မႄႈၼၢႆးသွင် ဢၼ်